ܡܨܝܢ̈ܐ ܡܝܩܪ̈ܐ، ܫܠܡܐ ܥܡܘܟܘܢ ܘܐܗܐ ܬܦܩܬܐ ܕܝܠܢܝܬܐ ܕܝܠܗ ܥܡ ܚܕ ܡܢ ܐܡܢ̈ܐ ܡܫܡܗ̈ܐ، ܡܢ ܐܡܢ̈ܐ ܡܘܚܒ̈ܐ، ܕܩܢܐ ܠܢ ܦܪܣܬ ܕܝܗܘܐ ܒܚܕܐ ܣܓܒܪܬܐ ܠܐܬܪܐ ܘܡܘܚܒ ܠܢ ܕܥܒܕܚ ܠܗ ܬܦܩܬܐ ܥܡܗ. ܥܡܢ ܝܠܗ ܐܡܢܐ ܡܫܡܗܐ، ܐܡܢܐ ܓܘܪܐ، ܐܡܢܐ ܡܘܚܒܐ ܒܝܕ ܟܠ ܐܝܘܢ ܐܓܣܝ. ܟܠ ܚܘܒܐ ܪܒܝ ܐܝܘܢ، ܡܩܒܠܚ ܠܘܟ ܒܫܝܢܐ ܘܐܝܩܪܐ ܘܚܕܘܬܐ. ܒܣܝܡܐ ܪܒܐ ܡܝܩܪܐ ܫܠܝܡܘܢ، ܐܝܬ ܠܝ ܐܝܩܪܐ ܩܕ ܐܕܝܘܡ ܫܪܘܟܘܢ ܓܘ ܦܪܣ ܚܙܘܐ ܥܝܪܩܝܬܐ ܣܘܪܝܝܬܐ. ܘܪܒܐ ܒܚܕܝܐ ܝܘܢ ܩܕ ܐܝܬ ܠܝ ܗܝܒܝ ܩܕ ܒܬ ܡܢܬܝܬܘܢ ܒܘܫ ܙܘܕܐ ܡܢ ܕܐܗܐ ܘܒܚܕܢ ܫܪܟܚ ܡܢܕܪܫ، ܐܡ ܕܘܢ ܬܝܪܝ ܠܐܟܐ ܒܫܪܟܚ ܡܘܕܝ. ܟܠ ܐܝܩܪܐ ܘܗܘܬ ܒܣܝܡܐ ܪܒܝ. ܐܚܪܢܐ، ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܝܠܗ ܚܕ ܣܗܡܐ ܡܢ ܝܘܕܥܐ ܪܘܫܡܝܐ ܕܐܬܪܐ ܕܒܝܬ ܢܗܪܝܢ ܕܥܝܪܩ، ܗܘ ܕܝܠܗ ܫܡܗ شبكة ܕܝܘܕܥܐ ܥܝܪܩܝܐ. ܐܪܐ ܐܗܐ ܓܗܐ ܩܕܡܝܬܐ ܝܠܗ ܕܗܘܝܐ ܝܘܬ ܐܪܚܐ ܓܘ ܩܢܝܬܐ ܪܘܫܡܝܬܐ ܕܐܬܪܐ ܕܥܝܪܩ، ܦܪܝܫܐܝܬ ܒܬܪ 2003، ܝܥܢܝ ܫܘܚܠܦܐ ܕܗܘܐ ܠܗ، ܝܢ ܗܘܝܬܐ ܝܠܗ ܩܕܡ ܥܕܢܐ؟ ܠܐ، ܒܠܐ، ܓܗܐ ܩܕܡܝܬܐ. ܓܗܐ ܩܕܡܝܬܐ ܝܠܗ ܬܦܩܬ ܓܘ ܐܬܝܪܝܬܐ ܝܢ ܩܢܝܬܐ ܪܘܫܡܝܬܐ ܕܐܬܪܐ، ܐܝܬܠܢ ܐܝܩܪܐ ܒܡܝܩܪܘܬܘܟ. ܐܡܢܐ ܚܒܝܒܐ ܐܝܘܢ ܐܓܣܝ، ܐܚܢܢ ܥܡܢ ܓܘ ܐܬܪܐ ܕܒܝܬ ܢܗܪܝܢ ܦܪܝܫܐܝܬ ܒܐܢܝ 100 ܫܢ̈ܐ ܐܚܪ̈ܝܐ ܡܘܪ ܐܡܪܚ، ܥܒܝܪܐ ܝܠܗ ܓܘ ܪܒܐ ܥܣܩܘܬܐ ܘܪܕܘܦܝܐ، ܡܢ ܦܝܪܡܐ ܕܣܝܦܘ 1915، ܗܠ ܦܝܪܡܐ ܕܣܡܝܠܐ، ܗܠ ܣܘܪܝܐ، ܗܠ سيدة نجاة 2010، ܚܪܬܐ ܟܘܢܫܐ ܪܗܝܒܝܐ. ܗܪ ܕܗܝ ܥܕܢܐ ܝܘܚ ܚܕ ܥܡܐ ܫܪܫܝܐ، ܡܪܐ ܕܚܕܐ ܬܫܥܝܬܐ ܚܩܝܪܬܐ، ܐܝܬܠܢ ܪܘܚܐ ܐܬܪܝܬܐ، ܐܝܬܠܢ ܪܘܚܐ ܘܙܕܩ̈ܐ ܐܘܡܬܢܝ̈ܐ. ܩܡ ܚܦܛܬܐ ܕܩܢܝܬܐ ܕܐܢܝ ܙܕܩ̈ܐ، ܐܢ ܐܬܪ̈ܝܐ ܐܢ ܐܘܡܬܢܝ̈ܐ، ܐܝܬ ܪܒܐ ܐܘܪ̈ܚܬܐ، ܡܢܝܗܝ ܓܒ̈ܐ، ܡܢܝܗܝ ܫܘܬܐܣ̈ܐ ܘܫܪܟܐ. ܐܡܢܐ ܝܠܗ ܚܕ ܡܢ ܕܐܢܝ ܐܘܪ̈ܚܬܐ ܕܐܝܬܠܗ ܪܒܐ ܐܢܢܩܝܘܬܐ. ܘܡܝܩܪܘܬܘܟ ܐܝܟ ܐܡܢܐ ܝܕܝܥܐ ܘܡܫܡܗܐ، ܐܢܐ ܒܐܡܪܢ ܠܗ ܩܕܡܐ، ܠܐ ܒܩܪܢ ܒܘܬ ܕܝܗ، ܐܠܐ ܝܕܥܢ ܘܫܩܠܢ ܚܕ ܫܠܡܐ ܓܘܪܐ ܩܐ ܡܝܩܪܘܬܘܟ ܕܝܘܬ ܗܘܐ ܡܪܐ ܕܚܕ ܕܘܪܐ ܪܒܐ ܓܘܪܐ ܓܘ، ܐܡܪܚ، ܡܥܬܪܬܐ ܕܪܘܚܐ ܐܘܡܬܢܝܬܐ ܕܒܢܝ̈ ܥܡܢ، ܒܢܝ̈ ܐܘܡܬܢ، ܓܘ ܣܢܕܬܐ ܕܗܘ ܫܪܓܐ ܕܝܗܘܐ ܓܘ ܐܘܪܚܐ ܕܡܚܦܛܢ̈ܐ ܒܐܗܐ ܓܓܠܐ. ܩܘܒܠ ܛܝܒܘܬܐ ܪܒܬܐ ܩܐ ܡܝܩܪܘܬܘܟ، ܘܗܪ ܕܗܝ ܥܕܢܐ ܡܚܘܒܢ ܫܡܥܢ ܚܕ ܡܢܗܪܬܐ ܒܘܬ ܕܐܗܐ ܡܠܘܐܐ ܡܢܘܟ ܐܡܢܐ ܚܒܝܒܐ. ܐܝܬ ܠܝ ܐܝܩܪܐ ܩܕ ܐܗܐ ܡܢܕܝ ܕܝܬܘܢ ܦܩܘܕܗ، ܕܝܠܗ ܗܘܝܐ ܐܗܐ ܒܘܫ ܙܘܕܐ ܝܠܗ ܚܝܠܐ ܕܡܫܘܚܝܬܐ ܕܝܝ، ܚܝܠܐ ܕܐܚܘܢܝ ܪܒܝ ܓܝܘܪܓܝܣ ܐܓܣܝ. ܟܠ ܐܝܩܪܐ ܩܐ ܡܚܘܪܐ ܡܝܩܪܐ ܓܝܘܪܓܝܣ ܐܓܣܝ. ܒܣܝܡܐ ܪܒܐ، ܒܣܝܡܐ. ܘܒܚܕܝܐ ܝܘܢ ܩܕ ܡܛܝܚ ܠܕܗܝ ܕܘܫܬܐ ܩܕ ܐܘܡܬܐ ܐܬܘܪܝܬܢ ܩܘܒܠ ܠܗ ܩܬܢ، ܒܝܕܥܝܐ ܝܘܬ ܒܘܬ ܪܒܐ ܡܢܕܝܢ̈ܐ. ܘܒܠܟܐ ܕܦܝܠܚ ܓܘ ܪܒܐ ܥܣܩܘܝܬ̈ܐ ܒܕܐܢܝ ܙܡܪ̈ܝܬܐ ܓܘ ܐܬܪܐ، ܗܝ ܥܕܢܬܐ ܕܝܗܘܐ president. ܐܚܪܢܐ ܐܦ ܐܡܢܐ ܘܙܡܪܐ ܗܘܝܐ ܗܘܐ ܐܓܘܢܘܬܐ. ܝܐ ܐܚܪܢܐ ܐܗܐ ܝܠܗ. ܣܒܒ ܙܡܪ̈ܝܬܐ ܐܘܡܬܢܝ̈ܐ ܝܢܐ ܗܡܫܐ ܓܘ ܟܠ ܬܒܝܠ. ܐܢ ܥܒܪܘܟ ܓܘ ܙܡܪ̈ܝܬܐ ܐܘܡܬܢܝ̈ܐ، ܐܢܬ ܝܘܬ ܚܕ ܦܘܠܝܛܝܩܝܐ. ܗܕܟ ܝܠܗ. ܗܠܒܬ ܠܐ ܦܘܠܝܛܝܩܝܐ ܩܐ ܝܗܒܠܬܐ ܫܩܠܬܐ ܕܐܬܪܐ ܝܢ ܝܗܒܠܬܐ ܫܩܠܬܐ ܕܚܕܟܡܐ ܙܕܩ̈ܐ ܕܝܢ، ܐܝܢܐ ܙܡܪܬܐ ܣܒܒ ܗܘܝܐ ܝܠܗ، ܒܐܣ ܗܘܝܐ ܝܠܗ ܩܕ ܐܢܬ ܥܒܪ ܓܘ ܕܐܗܐ ܡܢܕܝ. ܗܕܟ ܝܠܗ. ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܗܘܝܬܐ ܝܠܗ ܐܗܐ ܡܢܕܝ ܩܐ ܕܝܝ، ܩܐ ܓܝܘܪܓܝܣ، ܘܡܡܛܝܘܟ ܡܫܘܚܬܐ ܙܡܪܐ ܠܚܕ ܕܪܓܐ ܩܕ ܗܘܝܚ ܦܠܫܐ ܒܝܗ، ܦܠܫܐ ܕܝܢ ܝܠܗ ܠܒܝܡܐ ܘܒܙܡܪܐ، ܒܡܫܘܚܝܬܐ. ܐܝܬ ܠܝ ܪܒܐ ܐܝܩܪܐ ܒܕܐܗܐ ܡܢܕܝ، ܘܗܠܐ ܐܝܬܠܢ ܥܕܢܐ ܪܒܐ ܫܘܠܢ̈ܐ ܐܚܪ̈ܢܐ. ܚܝܪܐ ܕܐܠܗܐ، ܚܘܠܡܢܐ ܘܚܝ̈ܐ ܝܪ̈ܝܟܐ ܘܙܘܕܐ ܡܢ ܒܘܪܝܐ. ܒܣܝܡܐ. ܒܕܐܗܐ ܡܢܗܪܬܐ ܟܪܝܬܐ، ܝܩܝܪܐ ܪܒܝ ܐܝܘܢ، ܡܘܕܟܪܘܟ ܩܐܠܝ ܒܫܢ̈ܐ ܕ90، 90 ܓܘ ܐܬܪܐ، ܐܝܬ ܗܘܐ ܚܕ ܥܕܥܐܕܐ ܪܒܐ ܓܘܪܐ، ܝܥܢܝ ܫܬܐܣܝ ܗܘܘ ܠܗ، ܡܪܝܙܝ ܗܘܘ ܠܗ ܫܘܬܐܣ̈ܐ ܪ̈ܘܫܡܝܐ، ܝܗܘܐ ܫܢܬܐܝܬ. ܚܕ ܡܢ ܫܢ̈ܐ ܠܝܬ ܗܘܐ ܪܒܐ ܡܚܦܛܬܐ ܡܢ ܟܢܫܐ ܩܕ ܩܛܥܝ ticket ܘܐܙܠܝ ܠܗ. ܦܘܠܛ ܠܗܘܢ ܚܕ ܗܡܙܡܬܐ إنه ܙܡܪܐ ܡܫܡܗܐ ܐܝܘܢ ܐܓܣܝ ܒܐܬܝܐ ܝܠܗ ܘܫܘܬܘܦܐ ܝܠܗ ܓܘ ܕܐܘܐ ܥܕܥܐܕܐ. ܐܝ ܠܝܬ ܗܘܐ ܗܕܟܐ، ܝܥܢܝ ܡܢܕܝ ܠܐ ܝܗܘܐ ܓܘ، ܩܐ ܒܘܬ ܕܐܝܐ ܗܡܙܡܬܐ ܙܝܕ ܠܗܘܢ ܐܢܫ̈ܐ ܕܒܥܐ ܠܗܘܢ ܐܙܠܝ ܘܩܛܥ ܠܗܘܢ ܬܝܟܝܬ̈ܐ ܘܚܫ ܠܗܘܢ ܒܢܝܫܐ ܝܗܘܐ ܕܚܙܝ ܗܘܘ ܐܡܢܐ ܐܝܘܢ ܐܓܣܝ ܐܝܟ ܐܝܢܐ ܦܠܝܛ ܠܗ ܥܠܬܐ ܕܦܫܡܬܐ، ܝܗܘܐ ܐܡܪܚ ܠܗ ܒܠܫܢܐ ܥܪܒܝܐ دعاية، ܝܥܢܝ ܠܐ ܝܗܘܐ ܚܕ ܡܢܕܝ ܫܪܝܪܐ. ܐܡܢܐ ܚܒܝܒܐ ܐܝܘܢ ܐܓܣܝ، ܡܝܩܪܘܬܘܟ ܝܘܬ ܪܒܐ ܦܪܝܫܐ ܘܡܘܢܬܝܐ ܓܘ ܙܡܪܝܬܐ ܕܚܘܒܐ، ܘܗܪ ܗܕܟ ܐܦ ܓܘ ܙܡܪ̈ܝܬܐ ܐܬܪ̈ܝܐ ܘܐܘܡܬܢܝ̈ܐ. ܗܕܝܐ ܐܢ ܒܩܪܢ ܩܐ ܡܝܩܪܘܬܘܟ، ܓܘ ܕܐܝܢܝ ܡܢܗ ܒܘܫ ܚܙܝܐ ܝܘܬ ܓܢܘܟ، ܙܡܪ̈ܝܬܐ ܕܚܘܒܐ ܝܢ ܙܡܪ̈ܝܬܐ ܐܘܡܬܢܝ̈ܐ؟ ܗܡܘܢܐ ܝܘܢ ܒܐܡܪܬ ܓܘ ܬܪܘܝ. ܗܪ ܗܕܟ ܐܢ ܒܩܪܢ ܐܠܐ ܒܠܐ ܓܘ ܐܘܡܬܢܝ̈ܐ. ܐܗܐ. ܣܒܒ ܕܘܪܫܐ ܕܝܝ ܦܠܫܐ ܕܝܝ ܝܠܗ ܐܘܐ. ܗܡ ܗܠܢ ܚܕ ܡܢܗܪܬܐ ܒܘܬ ܕܐܗܐ، ܝܥܢܝ ܒܣ ܪܒܝ، ܝܥܢܝ ܐܘܦ ܙܡܪ̈ܝܬܘܟ ܓܘ ܚܩܠܐ ܕܚܘܒܐ، ܐܝܢܐ ܗܠ ܐܕܝܘܡ ܝܘܡܐ ܐܘܦ ܩܐ ܥܠܝܡ̈ܐ ܗܠܒܬ، ܚܕ ܡܕܪܫܬܐ. ܐܝܢܐ ܙܡܪ̈ܝܬܐ ܐܘܡܬܢܝ̈ܐ ܩܕ ܩܐ ܕܝܢ ܡܘܡܛܝ ܠܗܘܢ ܠܕܗܝ ܕܘܫܬܐ ܩܕ ܕܘܪܫܐ ܗܘܐ ܠܗ ܡܢ president ܕܐܬܪܐ ܒܥܕܢܐ. ܐܢܝ ܪܒܐ ܡܚܘܒܐ ܗܘܘ ܩܕ ܐܢܐ ܐܬܡܐ، ܐܢܐ ܡܢ ܡܠܝܬܢ ܘܦܝܫ ܠܝ ܟܝܕܐ ܬܠܬܐ ܓܗ̈ܐ. ܐܡܪܝ ܠܝܬܢ. ܦܝܫ ܠܝ ܒܫܘܠܛܢܐ ܕܕܥܒܪ ܦܝܫ ܠܝ ܟܝܕܐ. ܫܘܠܛܢܐ ܕܕܥܒܪ. ܐܝܢܐ ܠܐ ܐܬܐ ܠܝ ܗܪ ܒܗܝ ܥܕܢܐ، ܚܪܬܐ ܚܕܟܡܐ ܩܘܡܝܬ̈ܐ ܩܐ ܕܝܝ ܩܘܒܡ ܠܗܘܢ ܩܕ ܐܢܐ ܐܕܝܐ ܕܘܢ ܫܪܘܝܐ ܩܕ ܥܒܕܢ documentary، ܦܠܛܝ ܝܥܢܝ ܡܢܕܝܢ̈ܐ. ܪܒܐ ܥܣܩܘܝܬ̈ܐ ܗܘܐ ܠܗ ܩܐܝ، ܪܒܐ ܡܟܠܝܬ̈ܐ ܗܘܐ ܠܗ ܩܐܝ. ܘܗܪ ܒܕܐܝܐ ܪܒܐ ܒܙܘܝܙܐ ܗܘܐ ܠܗ ܦܪܘܝܐ ܩܕ ܐܡܪܝ ܠܝܬܢ. ܘܒܩܨܬ ܕܙܘܝܙܐ ܕܗܘܐ ܠܗ، ܡܣܒܒ ܐܢܐ ܐܝܬ ܠܝ ܚܕ ܡܢ ܚܒܪ̈ܘܬܐ ܪܒܐ ܪܒܐ ܕܐܝܩܪܐ ܩܬܗ، ܡܝܩܪܐ ܐܢܬܪܢܝܟ ܐܩܪܘܝ ܕܝܠܗ ܓܘ ܕܝܬܪܘܝܬ، ܒܥܕܢܗ ܝܗܘܐ ܡܕܒܪܢܐ ܕܙܘܥܐ. ܐܢܐ ܩܐ ܗܘܟܡܐ ܐܡܪܝ ܡܢ ܕܐܘܐ ܒܗܡܙܡܝܬܘܢ، ܣܒܒ ܐܢܐ ܠܫܢܐ ܕܥܪܒܝ ܠܐ ܡܒܕܐ ܘܠܐ ܒܥܝܢ ܚܕ ܡܢܕܝ ܚܠܛܐ ܗܡܙܡܢ، ܚܕ ܥܕܢܐ ܦܠܛܐ ܚܠܛܐ. ܐܝܢܐ ܡܣܒܒ ܐܝܬ ܠܝ ܗܝܡܢܘܬܐ ܒܝܗ، ܟܡ ܡܨܝܬܘܢ ܡܢ ܕܐܘܐ ܗܡܙܡܝܬܘܢ، ܐܘܐ ܟܠ ܡܢܕܝ ܬܪܓܡ ܠܗ ܕܘܙ ܩܬܝ. ܗܠ ܕܡܛܝ ܠܗ ܠܚܕ ܩܨܬ ܕܚܕ ܙܘܝܙܐ ܪܒܐ ܚܝܠܢܐ، ܐܡܪܝ ܠܐ، ܠܐ ܒܥܝܢ. ܒܬܪ ܕܗܝ ܦܠܛ ܠܗ ܐܝܐ ܩܨܬ ܕܩܕ ܐܝܘܢ ܒܐܬܝܐ ܝܠܗ، ܒܐܬܝܐ ܝܠܗ. ܩܕ ܐܢܐ ܠܐ ܡܒܝܬܐ. ܠܐ ܙܢ ܘܗܝܟ ܥܕܢܐ. ܣܒܒ ܐܢܐ ܫܢܬܐ ܕ93، ܠܐ ܡܘܕܝ ܒܬܟܪܝܬܘܢ ܐܚܬܘܢ ܝܠܗ، ܐܢܐ ܐܬܐ ܠܝ ܠܐܟܐ، ܐܢܐ ܡܢ ܓܝܘܪܓܝܣ ܐܚܘܢܝ، ܐܬܐ ܠܢ ܒܐܘܪܚܐ ܕܙܘܥܐ. ܥܒܪܢ ܓܘ ܕܐܗܐ ܐܬܪܐ، ܐܬܐ ܠܢ، ܐܝܢܐ ܠܐ ܡܨܝ ܠܢ ܪܒܐ ܦܝܫܚ ܗܘܐ ܣܒܒ ܪܒܐ ܥܣܩܘܝܬ̈ܐ ܗܘܐ ܠܗ، ܒܪܩܐ ܩܛܝ ܠܗܘܢ، ܡܝܐ ܩܛܝ ܠܗܘܢ ܥܠ ܟܠ ܫܡܠܐ ܕܥܝܪܩ. ܒܬܪ ܕܗܝ ܗܘܐ ܠܗ ܚܕܟܡܐ ܥܣܩܘܝܬ̈ܐ ܩܕ ܡܘܬܒܐ ܒܘܡܒܐ ܕܡܦܩܝܬܐ، ܚܕܟܡܐ ܡܢܕܝ. ܚܪܬܐ ܫܘܪܐ ܠܗܘܢ ܐܢܫ̈ܐ ܛܒܘܝܐ ܚܕ ܩܕ ܒܫܒܩܐ ܘܥܒܪܝ ܗܘܘ ܓܘܗ. ܚܙܐ ܠܢ ܪܒܐ ܥܣܩܘܝܬ̈ܐ ܝܠܗ، ܐܚܪܢܐ ܙܘܥܐ ܡܣܟܢܐ ܗܘ ܫܘܪܐ ܕܒܥܐ ܠܗ ܡܨܝ ܠܗ ܥܒܕ ܠܗ. ܐܟܐ ܚܪܬܐ ܐܚܪܢܐ ܡܘܪܩܚ ܠܗ، ܐܚܪܢܐ ܥܪܩ ܠܢ ܐܬܐ ܠܢ. ܣܒܒ ܐܢܐ ܗܝ ܥܕܢܐ ܠܒܠܝ ܝܠܗ ܟܐ ܙܡܪܢ ܗܘܐ ܓܘ ܚܕ ܕܘܟܬܐ ܗܘܐ ܩܕ ܐܝܟ ܣܝܢܡܐ ܒܙܡܪܢ ܗܘܐ. ܩܝܕܡܬܐ 10 ܗܠ 12، ܐܢ ܒܛܘܪܝ 12 ܦܠܓܐ، ܚܕ ܦܠܓܐ، ܚܕܟܡܐ ܡܢܕܝ. ܣܒܒ ܟܠ ܣܒܒ ܗܘܐ ܠܗ ܠܐ ܙܡܪ̈ܝܬܐ ܕܚܘܒܐ، ܙܡܪ̈ܝܬܐ ܐܘܡܬܢܝ̈ܐ. ܘܐܢܐ ܒܚܕܝܐ ܝܘܢ ܩܕ ܟܟܐ ܕܝܗ ܗܘܐ ܠܗ ܗܪ ܐܢ ܙܡܪ̈ܝܬܐ ܐܘܡܬܢܝ̈ܐ، ܐܢ ܚܒܪ̈ܢܐ ܐܘܡܬܢܝ̈ܐ، ܐܢ ܡܓܘܓܝܬ̈ܐ ܩܕ ܐܚܢܢ ܡܓܘܓܐ ܠܢ ܩܐ ܝܠ̈ܐ ܒܢܬ̈ܐ ܕܝܢ، ܩܕ ܐܕܝܘܡ ܒܫܩܠܘܟ ܗܝ ܛܥܘܢܬܐ. ܒܚܙܝܐ ܝܘܚ ܩܕ ܪܒܐ ܝܠ̈ܐ ܚܡܬ̈ܐ ܕܝܢ ܟܠ ܓܘ ܕܐܗܐ ܚܩܠܐ ܕܘܢܐ ܝܘܡ ܩܐ ܝܘܡ ܒܘܫ ܓܪܘܣܐ. ܘܐܚܢܢ ܕܐܝܟ ܚܝܠܐ ܒܫܩܠܐ ܩܕ ܝܘܡ ܩܐ ܝܘܡ ܐܢ ܙܡܪ̈ܝܬܐ ܡܙܝܕܚ ܠܗ. ܐܝܢܐ ܐܝܬ ܠܝ ܐܝܩܪܐ ܒܙܡܪ̈ܝܬܐ ܕܚܘܒܐ ܕܓܢܝ ܕܩܕ ܪܒܐ ܒܝܢܐ ܣܒܒ ܓܒܝܪܐ ܝܢܐ، ܡܘܫܟܚܐ ܝܢܐ ܝܠ̈ܐ ܒܢܬ̈ܐ ܟܠ ܒܕܐܢܝ ܙܡܪ̈ܝܬܐ. ܘܗܠ ܐܕܝܘܡ ܝܘܡܐ ܫܟܝܪܐ ܝܠܗ. ܒܣܝܡܐ ܪܒܐ، ܒܣܝܡܐ ܥܙܝܙܝ. ܐܦ ܙܡܪ̈ܝܬܐ ܐܘܡܬܢܝ̈ܐ ܐܚܢܢ ܝܥܢܝ ܫܪܪܐ ܝܠܗ ܘܠܐ ܝܠܗ ܡܫܦܪܬܐ ܕܐܡܪܢ ܗܘܝܐ ܝܢܐ ܐܝܟ ܥܘܢܝܬܐ ܐܘܡܬܢܝܐ، ܝܥܢܝ ܐܡܪܚ ܠܗ أناشيد، ܝܥܢܝ international ܗܘܝܐ ܝܢܐ ܐܘܡܬܢܝܐ. ܐܡܢ ܚܒܝܒܐ ܐܝܘܢ ܐܓܣܝ، ܓܘ ܡܪܕܘܬܐ ܫܒܒ̈ܐ ܝܢ ܐܡܢ̈ܐ ܫܒܒ̈ܐ، ܐܡܪܚ ܐܝܟ ܕܝܠܗ ܐܡܢܐ ܦܪܣܝܐ، ܐܡܢܐ ܬܘܪܟܝܐ، ܥܪܒܝܐ، ܐܡܢܐ ܗܢܕܘܝܐ، ܐܝܬܢ ܚܕܟܡܐ ܙܡܪ̈ܐ، ܟܢܫܐ ܘܡܚܒܢ̈ܐ ܕܝܗܝ ܗܘܝ ܡܢ ܚܕ ܫܘܝܐ، ܝܥܢܝ ܗܘܝ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܐܚܟܝ. ܚܕܟܡܐ ܙܡܪ̈ܐ ܐܚܪ̈ܢܐ، ܟܢܫܐ ܕܝܗܝ ܗܘܐ ܡܢ ܥܠܝܡ̈ܐ، ܐܡܪܚ ܚܕ ܫܘܝܐ. ܐܡܢܐ ܦܪܝܫܐ ܘܒܪܘܝܐ ܐܝܘܢ ܐܓܣܝ، ܫܡܥܢ̈ܐ ܘܟܢܫܐ ܘܡܚܒܢ̈ܐ ܝܗܘܐ ܡܢ ܟܠ ܫܘܝܐ. ܡܢ ܥܠܝܡܐ ܗܠ ܐܘ ܕܝܠܗ ܐܡܪܚ ܦܠܓܐ ܒܫܢ̈ܐ، ܗܠ ܓܘܪܐ ܒܫܢ̈ܐ. ܡܘܕܝ ܝܗܘܐ ܣܒܒ ܡܨܐ ܠܘܟ ܡܛܬ ܠܕܐܗܐ ܡܚܒܬܐ ܕܟܠ ܫܘܝܐ ܕܥܘܡܪܐ ܕܒܢܝ̈ ܥܡܢ؟ ܕܘܙܘܬܐ ܣܒܒܘ ܝܠܗ ܐܗܐ ܕܩܕ ܡܢ ܟܠ ܠܒܢ ܦܠܚ ܠܢ ܩܐ ܐܘܡܬܐ. ܠܐ ܩܐ ܗܝܟ ܡܢܕܝ ܐܚܪܢܐ. ܢܝܫܐ ܠܐ ܗܘܐ ܠܗ ܙܘܙܐ، ܢܝܫܐ ܠܐ ܗܘܐ ܠܗ ܥܠܕܝܬܐ. ܣܒܒ ܓܘ ܚܝܘܬܐ ܕܝܝ، ܝܢ ܓܘ ܚܝܘܬܐ ܕܓܝܘܪܓܝܣ، ܗܝܟ ܥܕܢܐ ܠܐ ܡܫܟܚܝܬܘܢ ܚܕ ܗܡܙܡܢ ܗܘܝܐ ܓܘ ܬܪܝ ܫܘܚܠܦ̈ܐ. ܗܘ ܡܢܕܝ ܕܐܡܝܪܐ ܓܘ ܙܡܪܬܐ ܝܠܗ ܓܢܢ، ܝܘܚ ܐܗܐ، ܗܘ ܡܢܕܝ ܕܙܡܝܪܚ، ܗܪ ܗܘ ܡܢܕܝ ܝܘܚ. ܐܝܢܐ ܒܚܙܝܐ ܝܬܘܢ ܪܒܐ ܙܚܡܬ ܝܠܗ ܩܕ ܚܕ ܙܡܪܐ ܡܛܐ ܠܕܗܝ ܕܘܫܬܐ ܩܕ ܙܥܘܪܐ ܕܡܚܒ ܠܗ، ܓܘܪܐ ܕܡܚܒ ܠܗ، ܟܠ ܡܚܒ ܠܗ. ܐܗܐ ܝܠܗ ܓܪܓ test ܝܗܒܬ ܠܗ. ܓܪܓ ܐܢܬ ܡܕܥܬ ܠܗ ܓܢܘܟ، test ܝܗܒܬ ܠܗ ܡܠܬ ܩܒܠܐ ܠܘܟ. ܓܘ ܟܠ ܚܩܠܐ، ܠܐ ܓܘ ܙܡܪܐ. ܓܘ ܟܠ ܚܩܠܐ، ܓܘ ܟܠ ܚܩܠܐ ܥܕܬܢܝܐ، ܐܘܡܬܢܝܐ، ܠܡܒܕܐ، ܓܘ ܟܠ ܚܩܠܐ. ܐܢ ܦܝܫ ܠܘܟ ܩܒܝܠܐ، ܐܚܢܢ ܦܪܩ ܠܗ. ܩܒܝܠܐ. ܐܢ ܚܠܛ ܠܘܟ ܚܕܐ، ܩܒܠܝ ܠܗ ܗܪ. ܐܢܐ ܒܚܕܝܐ ܝܘܢ ܩܕ ܡܛܝܚ ܠܕܐܗܐ ܡܢܕܝ، ܐܢܐ ܒܚܕܝܐ ܝܘܢ ܩܕ ܙܡܪ̈ܝܬܐ ܕܝܝ ܐܕܝܘܡ ܡܛܝ ܝܢܐ ܩܕ ܩܘܪܕܝܐ ܒܙܡܪܐ ܝܢܐ ܙܡܪܬܐ ܒܠܫܢܐ ܓܢܢ، ܗܪ ܙܡܪܬܐ ܕܝܝ. ܥܪܒܝܐ ܒܙܡܪܐ ܝܢܐ ܒܠܫܢܐ ܕܥܪܒܝ، ܗܢܕܘܝܐ ܒܙܡܪܐ ܝܢܐ ܒܠܫܢܐ ܕܗܢܕܘܝܐ. ܝܗܘܕܝܐ ܚܕ ܢܩܒܐ ܝܠܗ ܙܡܪܬܐ ܝܠܗ ܒܠܫܢܐ ܕܝܗܘܕܝܐ، ܐܢܐ ܪܒܐ ܒܚܕܝܐ ܝܘܢ. ܒܣ ܡܛܝܚ ܓܘ ܚܩܠܐ ܕܙܡܪܐ ܠܕܗܝ ܕܘܫܬܐ ܩܕ ܡܛܬ international، ܘܗܪ ܒܗܝ ܥܕܢܐ ܕܓܘ ܚܩܠܐ ܐܘܡܬܢܝܐ ܡܛܝܬ ܠܕܗܝ درجة ܩܕ ܚܕ ܚܘܟܡܐ ܕܗܘܐ ܕܘܪܫܘܟ، ܒܝܠ ܕܝܘܟ ܒܝܠ ܕܗܘ ܚܘܟܡܐ. ܐܗܐ ܚܝܠܐ ܡܢ ܐܠܗܐ ܗܘܝܬ ܠܗ. ܫܟܝܪܐ ܐܠܗܐ. ܐܚܪܢܐ ܡܘܗܒܬܐ ܒܪܘܝܘܬܐ ܕܐܝܬ ܗܘܐ ܠܘܟ ܐܡܢܢ ܚܒܝܒܐ، ܡܘܡܛܝ ܠܗ ܠܕܐܗܐ ܕܪܓܐ ܘܡܘܡܛܝ ܠܗ ܙܡܪ̈ܝܬܘܟ ܠܬܒܝܠܝܘܬܐ ܐܝܟ ܒܐܡܪܐ ܝܘܬ. ܒܘܩܪܐ ܐܬܐ ܠܗ ܠܒܠܝ، ܠܐ ܝܕܥܚ ܫܝܚܐ ܝܠܗ ܒܩܪܢ ܝܢ ܠܐ، ܐܢ ܥܒܕܚ ܚܕ ܒܪܩܘܒܠܝܘܬܐ ܒܝܢ ܙܡܪܐ ܘܐܡܢܐ ܕܗܘ ܙܒܢܐ ܕܐܡܪܚ ܝܗܘܐ ܙܒܢܐ ܫܦܝܪܐ، ܘܒܝܢ ܐܕܝܘܡ ܝܘܡܐ، ܘܐܗܐ ܛܘܘܪܐ ܕܝܠܗ ܗܘܝܐ، ܐܦ ܓܘ تكنولوجيا. ܚܙܝܐ ܝܘܬ ܐܡܢܐ ܘܙܡܪ̈ܐ ܕܐܕܝܘܡ ܝܠܗܘܢ ܚܕܟܡܐ ܝܪ̈ܘܬܐ ܫܪܝܪ̈ܐ ܕܗܘ ܙܡܪܐ ܕܙܒܢܐ ܫܦܝܪܐ، ܕܗܘ ܙܡܪܐ ܝܩܘܪܐ، ܕܗܘ ܙܡܪܐ ܫܪܫܝܐ، ܝܢ ܚܕܟܡܐ ܓܗ̈ܐ ܗܘܝܐ ܝܠܗ ܚܕ ܦܪܝܫܘܬܐ، ܗܘܝܐ ܝܠܗ ܚܕ ܡܢܕܝ ܕܓܢܗ ܘܚܕ ܡܢܕܝ ܐܝܓܗ ܐܢ ܝܠܗ ܡܣܝܡܢܐ ܝܢ ܡܪܝܡܢܐ، ܐܢ ܝܠܗ ܛܒܐ، ܐܢ ܐܝܬ ܓܘܗ ܡܢܕܝܢ̈ܐ ܠܐ ܝܢܐ ܪܒܐ ܛܒܐ؟ ܕܘܙܘܬܐ ܡܢܗ ܡܢ ܙܒܢܐ ܓܪܓ ܐܙܠܬ. ܐܕܝ ܚܕ ܙܡܪܐ، ܝܢ ܙܡܪܐ، ܝܢ ܟܬܒܐ، ܝܢ ܓܘ ܟܘ ܚܩܠܐ ܕܝܠܗ، ܡܢܗ ܡܢ ܙܒܢܐ ܓܪܓ ܓܘܓܬ. ܐܝܢܐ ܗܘ ܓܘܓܘܟ ܡܢܗ ܡܢ ܙܒܢܐ ܠܐ ܩܐ ܥܠܕܝܬܐ. ܡܢܗ ܡܢ ܙܒܢܐ ܡܥܢܝܐ ܒܠܟܐ ܕܚܕ ܥܕܢܐ ܐܚܢܢ ܬܢܚ ܗܘܐ ܒܫܩܠܚ ܟܟܐ ܦܠܫܚ ܒܫܩܠܚ. ܗܝ ܥܕܢܐ. ܐܕܝ ܠܐ ܝܠܗ، ܝܐ ܐܕܝ ܟܠܗ ܠܐܟܐ ܝܠܗ، ܝܘܠܦܢܐ. ܐܕܝ ܒܗܘܢܐ، ܒܬܚܡܢܬܐ، ܒܚܙܝܐ ܝܘܬ ܐܢܬ ܐܕܝܘܡ ܝܘܡܐ ܡܢ ܚܕ ܐܢܫܐ ܒܥܝܬ ܗܡܙܡܬ، ܒܥܝܬ ܩܢܬ ܠܗ، ܠܐ ܡܨܬ ܒܚܝܠܐ. ܚܝܠܐ ܠܝܬܢ، ܗܝܟ ܡܢܕܝ ܠܐ ܡܨܬ ܥܒܕܬ. ܐܝܢܐ ܒܬܚܡܢܬܐ ܐܢܝ ܝܠ̈ܐ ܒܢܬ̈ܐ ܕܝܢ ܐܕܝܘܡ ܝܘܡܐ ܕܝܢܐ ܒܩܪܝܐ ܓܘ university، ܦܪܘܩܐ ܝܢܐ university، ܒܪܚܫܐ ܝܢܐ ܓܘ political، ܗܘܝܐ ܝܢܐ ܓܘ ܫܘܠܢ ܦܘܠܝܛܝܩܝܐ، ܒܬܝܒܐ ܝܢܐ ܗܡܙܘܡܐ ܡܢ senator ܕܐܡܪܝܟܐ، ܡܢ senator ܐܘ ܕܝܠܗ ܓܘ England، ܡܢ senator ܕܐܢܓܠܣܢܝܐ، ܐܘ ܕܝܠܗ ܠܐܟܐ ܒܝܬܒ ܗܡܙܡ ܡܢ ܚܘܟܡܐ، ܐܘ ܕܝܠܗ ܓܘ ܥܝܪܩ، ܓܘ ܒܓܕܕ ܒܝܬܒ ܗܡܙܡ ܡܢ ܥܪܒܐ، ܠܐܟܐ ܡܢ ܩܘܪܕܐ، ܐܘ ܐܚܪܢܐ ܡܢ ܬܘܪܟܝܐ. ܐܚܢܢ ܠܐ ܡܨܚ ܐܚܟܝ ܗܘܚ ܓܢܢ ܡܢ ܓܢܢ. ܐܕܝܐ ܐܢܐ ܡܢܘܟ ܒܗܡܙܡܢ، ܐܢܬ ܡܢܝ ܒܗܡܙܡ، ܚܠܨ ܒܬܢܚ ܒܘܫ ܒܫܝܢܐ. ܒܡܘ ܡܛܚ ܗܝܟ ܕܘܫܬܐ. ܒܥܝܚ ܠܐ ܒܥܝܚ، ܓܪܓ ܡܢ ܚܘܟܡܐ ܦܪ̈ܝܫܐ ܦܪ̈ܝܫܐ ܦܠܚܚ ܩܐ ܫܩܠܬܐ ܕܚܩܘܝܬܢ. ܐܢ ܠܐ، ܗܝܟ ܕܘܫܬܐ ܠܐ ܡܛܚ. ܐܝܢܐ ܪܒܐ ܒܚܕܝܐ ܝܘܢ ܩܕ ܗܘܝܚ ܐܕܝܐ ܢܝܚܐ ܚܕ ܦܨܘܠܝܬܐ ܒܫܢܘܝܚ، ܒܫܩܠܚ، ܘܪܒܐ ܒܚܕܝܐ ܝܘܢ ܡܢ ܕܐܗܐ ܡܢܕܝ، ܘܗܪ ܒܗܝ ܥܕܢܐ ܒܚܕܝܐ ܝܘܢ ܩܕ ܒܥܝܢ ܬܢܢ، ܒܪܘܟܘܢ ܦܛܪܝܪܟܘܬܐ ܕܐܒܘܢܢ ܡܪܝ ܐܒܐ. ܡܪܝ ܐܒܐ ܕܐ ܝܠܗ ܚܕ ܡܢ ܕܐܢܝ ܐܒܘܢ̈ܐ ܐܘܡܬܢܝ̈ܐ، ܚܕ ܡܢ ܕܐܢܝ ܦܪ̈ܨܘܦܐ ܥܕܬܢܝ̈ܐ. ܐܕܝܐ ܗܘܝܐ ܝܠܗ ܚܕ team ܚܝܠܢܬܐ، ܒܘܫ ܚܝܠܘܢܚ. ܒܬ ܡܬܚ ܐܝܕܐ ܓܘ ܐܝܕܐ، ܗܠܒܬ ܠܐ ܐܢܐ، ܦܛܪܝܪܟܐ ܒܕܗܝ team ܕܐܝܬ ܠܗ، ܒܝܗܒܝ ܐܝܕܐ ܒܐܝܕܐ ܡܢ ܓܘܫܡܐ ܐܘܡܬܢܝܐ، ܩܕ ܡܨܚ ܡܛܚ ܚܕ ܕܘܟܬܐ، ܘܓܪܓ ܝܗܒܚ ܫܩܠܚ ܡܢ ܚܘܟܡܐ ܦܪ̈ܝܫܐ ܦܪ̈ܝܫܐ. ܚܕ ܥܕܢܐ ܬܚܡܢܬܐ ܐܗܐ، ܒܗܡܙܡ ܗܘܐ ܗܘ ܚܕ ܡܢ ܚܕ، مثلا، ܚܕ ܡܢ ܕܐܢܝ ܒܗܡܙܡ ܗܘܐ ܡܢ ܚܕ ܥܪܒܐ، ܗܘ ܙܘܒܢ ܠܗܘܢ، ܒܒܐ ܠܐ ܝܠܗ ܟܫܡܝܫܐ ܐܗܐ ܙܒܢܬܐ ܕܐܘܡܬܐ. ܓܪܓ ܝܗܒܬ ܫܩܠܬ. ܐܝܬ ܐܗܐ ܝܠܗ ܓܘ ܕܗܝ ܬܚܡܢܬܐ ܥܝܩܬܐ. ܐܝܢܐ ܠܐ، ܐܚܢܢ ܕܘܢܝܐ ܦܬܝܚܬܐ ܝܠܗ، ܡܘܚܐ ܦܬܝܚܐ ܝܠܗ، ܒܝܗܒܬ ܒܫܩܠܬ. ܘܐܕܝܘܡ ܒܚܙܝܐ ܝܘܬ ܚܕ ܙܡܪܬܐ ܐܘܡܬܢܝܬܐ ܚܙܝ ܡܘ ܝܠܗ ܥܒܕܐ. ܐܝܢܐ ܐܗܐ ܝܠܗ ܓܪܓ ܐܢ ܠܐ ܦܠܚܬ ܠܐ ܚܠܛܬ. ܐܢ ܦܠܚ ܠܢ، ܐܕܝܐ ܐܢܐ ܒܠܟܐ ܕܠܐܟܐ ܒܗܡܙܡܢ، ܒܠܟܐ ܚܕ ܡܢܕܝ ܒܚܠܛܢ. ܗܠܒܬ ܠܐ ܕܒܩܘܢ ܠܗ ܥܠܝ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܢܐ ܕܐ ܒܪܢܫܐ ܒܚܠܛܢ. ܐܝܢܐ ܐܢ ܓܘ ܫܘܓܠܘܟ ܐܗܐ ܚܠܛܐ ܗܘܐ ܠܗ ܓܗܐ ܬܪܝ، ܓܗܐ ܬܠܬܐ، ܓܗܐ ܐܪܒܥܐ، ܗܝ ܥܕܢܐ ܐܝܬܢ ܚܕ problem. ܗܕܟ ܝܠܗ. ܘܪܘܒܐ ܒܚܕܢ ܐܢ ܐܢܐ ܒܚܠܛܢ، ܩܐ ܕܝ ܬܢܝܬܘܢ. ܐܢ ܚܕ ܥܕܬܢܝܐ ܒܚܠܛܐ ܝܠܗ ܓܪܓ ܬܢܝܬܘܢ. ܠܐ ܗܡܙܡܘܢ ܒܬܪܗ. ܐܗܐ ܝܠܗ ܡܛܝܬܐ ܕܠܚܕ ܢܝܫܐ، ܐܢ ܠܐ، ܓܢܢ ܩܐ ܓܢܢ ܒܝܬܒܚ ܒܗܡܙܡܚ ܬܢܚ، ܠܐ ܡܛܚ ܓܘܫܬܐ. ܕܐܟܝ ܕܗܠ ܐܕܝܘܡ ܒܠܟܐ ܕܠܐ ܝܘܚ ܡܛܝܐ. ܓܪܓ ܫܚܠܦܐ. ܐܡܢܢ ܚܒܝܒܐ، ܐܝܟ ܕܝܕܥܬ ܡܝܩܪܘܬܘܟ ܠܫܢܐ ܝܠܗ ܚܕ ܡܢ ܐܣ̈ܐ ܕܗܝܝܘܬܐ ܕܟܠ ܚܕܐ ܐܘܡܬܐ. ܕܘܙ. ܙܡܪ̈ܝܬܘܟ ܒܣܝܡ̈ܐ، ܐܢ ܝܗܘܐ ܒܚܩܠܐ ܕܚܘܒܐ ܐܝܢܐ ܡܫܘܬܦܐ ܒܡܣܩܠܬܐ ܕܪ̈ܓܫܐ ܕܥܠܝܡ̈ܐ. ܐܢ ܝܗܘܐ ܒܚܩܠܐ ܕܐܘܡܬܐ ܠܐ ܐܚܟܝ ܐܝܢܐ ܫܘܬܦܐ ܒܡܥܬܪܬܐ ܕܪܘܚܐ ܐܘܡܬܢܝܬܐ، ܐܠܐ ܐܦ ܡܥܬܪܬܐ ܕܠܫܢܐ ܝܡܝܐ. ܚܝܬ، ܚܝܬ. ܘܪܒܐ ܡܢ ܥܠܝܡ̈ܐ ܝܠܝܦܐ ܝܢܐ ܚܕܟܡܐ ܚܫܚܬܐ، ܚܕܟܡܐ ܦܬܓܡ̈ܐ ܡܢ ܙܡܪ̈ܝܬܐ ܕܐܝܘܢ ܐܓܣܝ، ܐܝܟ ܕܝܢܐ ܝܠܝܦܐ ܒܪܝܢܬܐ ܝܠܗ ܡܢ ܡܕܪܫܬܐ. ܘܐܚܢܢ ܝܕܥܬ ܢܣܝܘܢܐ ܐܝܬ ܗܘܐ ܠܢ ܠܐܟܐ ܓܘ ܐܩܠܝܡܐ ܡܢ 92 ܗܠ ܐܕܝܘܡ ܝܘܡܐ ܡܕܪܫܬܐ ܒܠܫܢܐ ܣܘܪܝܝܐ. ܐܕܝܘܡ ܝܘܡܐ ܦܝܫ ܠܗ ܦܬܝܚܐ ܚܕ ܦܪܥܐ ܕܠܫܢܐ ܣܘܪܝܝܐ ܓܘ ܟܠܢܝܬܐ ܕܐܪܒܝܠ، ܘܗܪ ܗܕܟ ܦܪܥܐ ܕܠܫܢܐ ܓܘ ܒܓܕܕ. ܠܫܢܐ ܣܘܪܝܝܐ. ܟܡܐ ܝܠܗ، ܝܥܢܝ، ܟܡܐ ܝܠܗ ܕܘܪܐ ܕܠܫܢܐ، ܐܢ ܓܘ ܡܙܠܬܐ ܕܐܡܢܐ ܡܫܡܗܐ ܐܝܟ ܡܝܩܪܘܬܘܟ ܝܢ ܓܘ ܚܝܘܬܐ ܕܐܘܡܬܢ ܡܚܘܒܐ ܕܚܕ ܡܢ ܢܗܪܬܐ. ܐܚܪܢܐ ܒܝܕܥܝܬ ܐܢ ܠܫܢܐ ܐܬܢ ܠܐ ܡܨܬ ܗܡܙܡܬ، ܠܐ ܗܘܝ ܠܘܟ ܗܝ ܪܓܫܬܐ. ܕܗܘܝ ܠܘܟ ܪܓܫܬܐ ܕܗܘ ܠܫܢܐ ܕܝ ܗܡܙܘܡܬ. ܠܐ ܗܘܝ ܠܘܟ ܪܓܫܬܐ ܕܐܘܡܬܐ ܐܬܘܪܝܬܐ. ܠܐ ܗܘܝܐ. ܘܠܫܢܐ ܝܠܗ ܗܘ ܡܢܕܝ ܒܘܫ ܚܝܠܢܐ، ܠܫܢܐ ܝܠܗ ܗܘ ܟܟܐ ܕܟܐ ܡܨܬ ܡܦܠܚܬ ܠܗ، ܣܒܒ ܫܩܠܬ ܐܬܢ ܚܕ، ܡܘܟܐ ܬܢܝ، ܚܕ ܪܓܫܬܐ ܪܒܐ ܚܝܠܢܬܐ. ܝܐ ܒܐܘܡܬܢܝܘܬܐ، ܝܐ ܒܚܘܒܐ. ܐܕܝܐ ܐܢܐ ܩܐ ܛܘܦܣܐ مثلا، ܚܕ ܙܡܪܬܐ ܚܘܒܐ ܙܡܪܢ ܒEnglish. ܩܐ ܡܠܬ ܕܝܢ ܚܕ ܡܢܕܝ ܝܠܗ، ܐܢܓܠܣܢܝܐ ܕܝܢܐ ܒܙܡܪܐ. ܠܐ ܫܩܠܐ، ܠܐ ܫܩܠܐ ܫܘܦܐ. ܝܥܢܝ ܒܥܝܢ ܙܡܪܢ ܙܡܪܬܐ ܐܘܡܬܢܝܬܐ، ܪܒܐ ܨܦܝܝ ܝܠܗ. ܒܠܫܢܐ ܕEnglish ܙܡܪܢ، ܐܝܢܐ ܐܝܟܐ؟ ܓܘ ܚܕ ܕܘܟܬܐ ܕܩܕ ܗܘܝܐ ܚܕ convention ܓܘܪܬܐ ܕܕܘܢܝܐ، ܐܢܐ ܐܙܠܢ ܦܠܪܝܓܐ ܕܐܢܝ ܟܠܢ ܙܡܪܢ ܒܠܫܢܐ ܕEnglish ܩܕ ܦܪܡܝ ܡܘ ܐܡܪܢ. ܛܒ، ܠܝܬ ܠܗ ܚܕ ܚܪܒܝܘܬܐ. ܐܝܬ ܗܝ ܥܕܢܐ ܕܙܡܪܢ ܒܠܫܢܐ ܕܓܢܢ ܬܪܓܡܝ ܠܗ ܬܡܐ، ܐܝ ܐܚܪܢܐ ܬܡܐ ܚܝܠܢܬܐ ܝܠܗ. ܠܫܢܐ ܝܠܗ ܗܘ ܡܢܕܝ ܒܘܫ ܚܝܠܢܐ. ܗܕܟ ܝܠܗ. ܐܡܢܢ ܡܝܩܪܐ، ܒܬܪ ܕܐܘܐ ܡܬܚܐ ܘܒܬܪ ܕܐܝܐ ܡܙܠܬܐ، ܓܘ ܒܪܘܝܘܬܐ ܘܓܘ ܐܡܢܐ ܝܠܗ ܪܘܚܬܐ. ܐܝܢܐ ܓܘܢܐܝܬ ܛܠܒܚ ܠܘܟ ܚܝ̈ܐ ܝܪ̈ܝܟܐ، ܚܘܠܡܢܐ ܛܒܐ ܘܡܢܬܝܬܐ ܘܣܗܡܐ ܙܘܕܐ ܕܒܪܘܝܘܬܐ. ܡܘܕܝ ܝܠܗ ܐܢ ܢܝܫܐ ܕܡܨܐ ܠܘܟ ܬܡܡܬ ܠܗܘܢ ܓܘ ܡܙܠܬܐ ܕܐܡܢܐ ܘܙܡܪܐ، ܘܡܘܕܝ ܝܠܗ ܐܢ ܢܝܫܐ ܐܚܪܢܐ ܕܦܝܫܐ ܡܚܦܘܛܐ ܕܡܓܪܘܒܐ ܩܕ ܬܡܡܬ ܠܗܘܢ، ܘܡܢܕܪܫ ܬܢܢ ܘܐܡܪܢ ܨܚܝܘܬܐ ܘܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ ܪܒܐ. ܐܕܝܘܡ ܐܢܐ ܐܝܩܪܐ ܝܠܗ ܩܬܝ ܩܕ ܐܢܝ ܓܘܫܡܐ ܐܘܡܬܢܝ̈ܐ، ܡܚܒܝ ܠܐ ܡܚܒܝ، ܚܘܫܐ ܐܬܝܐ ܝܐ ܚܘܫܐ ܠܐ ܐܬܝܐ، ܐܢܝ ܙܡܪ̈ܝܬܐ ܫܡܝܥܐ ܝܢܐ. ܗܘ ܓܘܓܐ ܕܝܢܐ ܥܒܝܕܐ ܠܕܐܢܝ ܙܡܪ̈ܝܬܐ ܗܘܝܐ ܝܠܗ. ܕܐܟܝ ܓܢܝܗܝ ܬܘܢܝܐ ܝܢܐ. ܐܝܬ، ܕܘܙ ܝܠܗ ܟܐ ܬܢܝ، politic ܝܠܗ ܕܘܓܠܐ. ܓܪܓ ܚܕܟܐ ܗܘܬ ܕܓܘܠܐ ܓܘ politic. ܐܝܢܐ ܓܘ ܕܐܗܐ ܡܢܕܝ ܠܐ ܡܨܝ ܬܢܝ ܒܣܒܒ، ܠܐ ܡܨܝ ܕܓܠܝ ܒܣܒܒ ܐܢ ܓܘܫܡܐ ܕܝܠܗ ܓܘܝܓܐ ܒܙܡܪ̈ܝܬܐ ܐܘܡܬܢܝ̈ܐ ܕܝܝ، ܓܢܗ ܬܘܢܝܐ ܝܠܗ ܩܐܝ. ܐܝ ܩܐ ܕܝܝ ܚܕ ܗܝܒܝ ܝܗܒܠܗ ܪܒܐ ܚܝܠܢܬܐ ܩܐܝ ܕܐ ܩܐ ܓܝܘܪܓܝܣ ܕܐ ܐܚܘܢܝ. ܘܗܕܐ ܙܐ ܓܘ ܥܕܬܐ، ܥܠܢܐ ܕܥܕܬܐ، ܒܠܟܐ ܐܢܐ ܩܡ ܚܕ ܡܢܕܝ ܠܐ ܝܕܥܢ ܗܘܠ. ܐܝܢܐ ܐܢܝ ܥܕܢܐ ܕܒܚܙܝܐ ܝܢܐ، ܐܝ، ܐܚܢܢ ܙܡܪ̈ܝܬܐ ܗܕܟܐ ܙܡܪܚ ܗܘܐ، ܙܡܪ̈ܝܬܐ ܕܐܘܡܬܐ ܗܕܟܐ. ܟܕ ܕܐܝܐ ܩܐ ܕܝܝ ܝܢܡܘ. ܟܕ ܕܐܝܐ ܒܝܕܥܝܐ ܩܐ ܕܝ ܪܘܚܐ ܕܗܘ ܟܗܢܐ ܝܢܡܘ. ܚܕ ܥܕܢܐ ܒܚܙܝܬ ܗܘܐ ܚܕ ܟܗܢܐ ܕܝܢ ܒܗܡܙܡ ܗܘܐ ܐܚܟܝ ܒܘܬ، ܒܣ ܕܗܡܙܡܬܐ ܒܣ ܕܥܕܬܐ. ܐܕܝ ܠܐ، ܐܕܝ ܐܘܡܬܢܝܘܬܐ ܓܘܗ ܝܠܗ. ܫܘܚܠܦܐ ܗܘܝܐ ܝܠܗ، ܫܚܠܘܦܐ ܝܢܐ، ܝܘܡ ܩܐ ܝܘܡ. ܙܒܢܐ ܫܘܚܠܦܐ ܝܠܗ، ܙܒܢܐ ܠܐ ܝܠܗ ܙܒܢܐ ܩܕܡܝܐ. ܐܕܝ ܠܐ ܡܨܬ ܥܠܕܬ، ܠܐ ܡܨܬ ܟܠ ܝܗܒܢ ܐܝܕܐ ܒܐܝܕܐ. ܐܚܟܝ ܐܡܪܢ ܩܬܘܟ، ܒܚܝܠܐ ܕܐܠܗܐ ܐܝܕܐ ܒܐܝܕܐ ܝܗܒܝ ܓܘܫܡܐ ܐܘܡܬܢܝܐ ܕܐ، ܡܢ ܥܕܬܐ، ܝܠܗ ܗܘ ܡܢܕܝ ܒܘܫ ܚܝܠܢܐ. ܗܠܒܬ ܠܐ ܝܠܗ ܡܥܢܝܐ ܚܕ ܐܘ ܚܕ ܬܓܒܪܬܐ ܕܗܘ ܐܚܪܢܐ، ܠܐ. ܬܚܡܢܬܐ ܒܝܗܒܬ ܒܫܩܠܬ، ܒܝܗܒܬ ܒܫܩܠܬ، ܡܛܬ ܠܕܗܘ ܡܢܕܝ ܕܒܥܝܬ. ܐܢܐ ܒܥܕܢܐ ܐܬܐ ܠܝ ܒܙܡܪܐ ܪܒܐ ܒܫܡܢ، ܐܝܩܪܐ ܗܘܐ ܩܬܝ ܩܕ ܐܢܐ ܐܬܐ ܠܝ ܙܡܪܝ ܩܐ ܥܫܬܪ TV، ܫܢܬܐ 2005. ܪܒܐ ܒܚܕܝܐ ܝܘܢ. ܐܝܢܐ ܚܕ ܡܢ ܓܘܫܡܐ ܐܘܡܬܢܝܐ ܫܘܪܐ ܠܗ ܗܡܙܘܡܐ، ܚܫ ܠܗ ܐܝܘܢ ܙܘܒܢܐ ܠܗ ܐܘܡܬܐ، ܙܡܪ ܩܐ ܠܡܕܐ ܢܘܟܪܝܐ. ܐܡ ܢܘܟܪܝܐ. ܐܢܬ ܐܘܡܬܢܝܐ ܕܐܗܐ ܗܡܙܡܢ ܗܡܙܘܡܐ ܝܘܬ، ܠܝܬ ܒܢܚܦܐ، ܠܐ ܝܠܗ ܝܒܠܘܟ ܩܕ ܐܢܬ ܡܠܬ ܕܓܢܘܟ ܥܒܕܘܬ ܢܘܟܪܝܐ. ܐܢܬ ܐܚܢܢ ܕܘܓܠܐ ܒܝܕܥܝܐ، ܠܐ ܡܨܬ ܐܢܬ ܒܕܐܢܝ ܕܘܓܠܐ ܐܢܬ ܩܕ ܦܠܚܬ ܒܥܝܬ ܫܓܠܬ ܐܘܡܬܐ. ܠܐ، ܐܢܬ ܦܘܠܚܢܐ ܕܩܕ ܙܘܙ̈ܐ. ܐܝܬܐ ܗܘ ܓܘܫܡܐ ܟܐ ܝܠܗ، ܚܫ ܠܗ، ܦܪܩ ܠܗ. ܗܪ ܦܪܩ ܠܗ ܐܚܢܢ ܠܝܬܢ. ܠܝܬܢ. ܐܕܝܐ ܐܝܬܠܢ ܚܕ ܬܪܝ ܓܘܫܡܐ ܨܦܝܝ، ܬܡܙ، ܒܚܝܠܐ ܕܐܠܗܐ ܐܢܐ ܚܝ̈ܐ ܕܝܝ ܒܘܫ ܚܝܠܢܐ ܡܘܝܕܠܗ، ܦܠܚܝ ܟܠ ܡܘܝܕܠܗ، ܡܛܚ ܠܕܗܘ ܡܢܕܝ ܕܒܥܝܚ. ܚܝܠܐ ܕܐܠܗܐ ܗܘܐ ܦܠܛܐ ܛܒܐ. ܐܡܢܢ ܚܒܝܒܐ، ܝܥܢܝ ܓܘ ܕܐܢܝ ܡܨܥܝ̈ܐ، ܓܘ ܕܐܢܝ ܚܩܠ̈ܐ، ܗܘܝ ܪܥܝܢܐ ܡܫܚܠܦܐ، ܝܥܢܝ ܗܘܝ ܚܕܟܡܐ ܪܥܝܢܐ ܒܣܝܡܐ، ܚܕܟܡܐ ܪܥܝܢܐ ܩܫܝܐ، ܒܚܪܝܬܐ، ܥܡܐ، ܒܢܝ̈ ܐܘܡܬܐ، ܐܢܝ ܡܨܝ ܦܪܫܝ ܐܘ ܕܝܠܗ ܫܪܪܐ ܡܢ ܡܢܕܝ ܕܠܐ ܝܠܗ ܫܪܪܐ. ܦܪܝܫܐ، ܐܕܝ ܦܪܝܫܐ ܝܠܗ، ܦܪܫܐ ܝܠܗ ܐܘܡܬܐ. ܪܒܐ ܨܦܝܝ. ܐܓܪܬܐ ܕܚܕ ܐܡܢܐ ܕܦܝܫܐ ܝܠܗ، ܝܗܘܐ ܟܘܢܝܐ ܕܡܠܟܐ ܕܙܡܪ̈ܐ، ܝܗܘܐ ܢܓܣܝ، ܝܗܘܐ ܚܕܐ ܐܓܪܬܐ ܪܒܐ ܡܛܝܬܐ ܘܪܒܐ ܒܣܡܬܐ ܘܪܒܐ ܡܘܚܒܬܐ، ܘܚܫܒܢ ܟܠ ܕܝܠܗ ܫܡܝܥܐ ܙܡܪܐ ܕܐܝܘܢ ܐܓܣܝ ܡܘܚܒܐ ܝܠܗ ܩܐ ܐܝܘܢ ܐܓܣܝ، ܝܥܢܝ. ܠܐ ܝܠܗ ܐܝܡ، ܠܐ ܝܠܗ ܗܝܟ ܡܫܦܪܬܐ. ܐܚܢܢ ܩܕܡ ܕܚܬܡܚ، ܩܘܘܡܐ ܝܠܗ ܒܚܕ ܡܢ ܝܘܡܢ̈ܐ ܥܐܕܐ ܕܡܘܠܕܐ ܕܡܝܩܪܘܬܘܟ. ܒܫܡܐ ܕܓܢܝ، ܒܫܡܐ ܕܟܕܝܪܐ ܕܐܗܐ ܚܘܪܙܐ، ܒܫܡܐ ܕܟܕܝܪܐ ܕܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ، ܘܝܗܒܢ ܦܣܣܐ ܩܐ ܓܢܝ ܘܐܡܪܢ ܒܫܡܐ ܕܚܙܝܢ̈ܢ ܟܠܗ ܡܩܪܘܚ ܬܗܢܝܬܐ ܘܒܪܟܬܐ ܦܪܣܬ ܕܥܐܕܐ ܕܡܘܠܕܘܟ، ܘܡܢܕܪܫ ܛܠܒܚ ܨܚܝܘܬܐ ܘܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ ܥܙܝܙܐ ܥܒܕ ܡܝܩܪܐ ܫܠܝܡܘܢ، ܐܝܩܪܐ ܝܠܗ ܩܬܝ ܒܚܕܝܐ ܝܘܢ ܩܕ ܡܢܕܪܫ ܐܡܪܢ ܫܪܘܟܢ ܠܐܟܐ، ܫܘܪܝܟܢ ܠܐܟܐ، ܘܒܫܩܠܢ ܚܕ ܒܪܟܬܐ ܕܒܕܝܠܕܐ ܩܐܝ ܡܢ ܚܕ ܦܪܣ ܚܙܘܐ ܚܝܠܢܐ. ܒܣܝܡܐ ܪܒܐ. ܘܠܝܬܐ ܝܠܗ، ܐܡܢܢ ܚܒܝܒܐ، ܘܓܘ ܕܗܘ، ܝܥܢܝ ܩܕܡ ܕܚܬܡܢ، ܓܘ ܕܗܘ ܕܘܪܫܐ ܣܘܕܐ ܕܗܘܐ ܠܗ ܒܘܬ ܟܠܗ ܫܘܝܐ ܟܐ ܡܚܒܝ ܠܗ ܙܡܪ̈ܝܬܐ ܕܐܡܢܐ ܐܝܘܢ ܐܓܣܝ. ܚܕ، ܝܥܢܝ ܡܡܠܠܐ ܐܬܐ ܠܗ ܠܒܠܝ، ܪܒܝ ܐܝܘܢ، ܡܝܩܪܘܬܘܟ ܡܨܝܐ ܝܘܬ ܕܫܒܩܬ ܐܢܫ̈ܐ ܕܐܡܪܚ ܐܝܢܐ ܓܘܪ̈ܐ ܒܫܢ̈ܐ ܕܥܪܝ ܠܪܘܚܐ ܕܥܠܝܡܘܬܐ. ܘܗܪ ܗܕܟ ܡܨܝܐ ܝܘܬ ܥܠܝܡ̈ܐ ܡܪܡܬ ܠܗܘܢ ܠܕܗܘ ܫܘܝܐ ܘܠܕܗܘ ܪܥܝܢܐ ܘܠܕܗܝ ܬܚܡܢܬܐ ܕܚܕܟܡܐ ܐܢܫ̈ܐ، ܝܥܢܝ ܕܐܟܝ ܕܐܡܪܬ ܥܒܝܪ̈ܐ ܒܫܢ̈ܐ، ܓܘܪ̈ܐ ܒܫܢ̈ܐ. ܐܝܩܪܐ ܝܠܗ ܩܬܝ. ܡܢܬܝܬܐ ܘܒܪܘܝܘܬܐ ܒܙܘܕܐ. ܒܣܝܡܐ. ܗܪ ܕܐܡ ܕܚܬܡܢ، ܗܠܢ ܚܕ ܡܡܠܠܐ ܩܐ ܚܙܝܢ̈ܐ ܒܚܬܡܬܐ ܕܐܗܐ ܬܦܩܬܐ. ܚܙܝܢ̈ܐ ܡܘܚܒ̈ܐ، ܐܢܐ ܒܚܫܒܢ ܐܚܢܢ ܟܠ ܡܢܕܝ ܫܩܠ ܠܗܘܢ، ܟܠ ܡܢܕܝ ܝܕܥ ܠܗܘܢ. ܒܕܝܟܐ ܟܠ ܡܢܕܝ ܝܕܥ ܝܢܐ ܗܠ ܐܕܝܘܡ. ܒܓܝܘܪܓܝܣ ܐܚܘܢܝ ܟܠ ܡܢܕܝ ܝܕܥ ܝܢܐ. ܘܨܦܝܝ ܚܪܒܐ ܦܪܫܘܢܐ. ܠܐ ܝܠܗ ܐܝܟ ܩܕܡܬܐ، ܒܕܘܙܘܬܐ ܟܡܐ ܫܢ̈ܐ ܩܕܡ ܐܕܝܐ، ܒܠܟܐ ܕܐܢܐ ܒܬ ܐܡܪܢ ܡܝܩܪܐ ܫܠܝܡܘܢ ܒܝܕܥܝܐ ܕܡܘ، ܐܢܐ ܐܗܐ ܫܘܠܐ ܥܒܝܕܘܢ، ܐܢܬ ܥܒܘܕ ܗܕܟܐ، ܗܝ ܚܘܪܘܝܬܐ. ܐܝܢܐ ܐܕܝܐ ܠܐ ܝܠܗ ܗܕܟܐ، ܠܐ ܝܢܐ ܩܒܘܠ، ܠܐ ܩܒܠܝ. ܩܕ ܡܣܠܐ ܐܢܐ ܚܠܛ ܠܝ، ܐܢܬ ܥܒܘܕ ܗܕܟܐ، ܬܝ ܠܐ، ܠܐ، ܠܐ. ܐܢܐ ܠܐ ܚܘܕܢ ܓܘ ܕܐܗܐ ܡܢܕܝ. ܐܕܝܐ ܚܕܟܐ ܙܚܡܬ ܝܠܗ. ܣܒܒ ܐܡܪܢ ܓܝܠܐ ܝܠ̈ܐ ܒܢܬ̈ܐ ܐܕܝܐ ܪܒܐ ܝܠܝܦܐ ܝܢܐ. ܠܐ ܡܨܬ ܥܠܕܬ ܠܗܘܢ. ܐܕܝܐ ܒܪܬܐ ܙܥܘܪܬܐ ܐܢܐ ܢܘܓܬܝ 4 ܫܢ̈ܐ ܝܠܗ. ܐܠܗܐ ܝܗܒܠܗ ܚܝܪ ܘܚܝܪ. ܬܠܝܦܘܢܝ ܒܝܗܒܢ ܩܬܘ ܓܢܗ ܡܚܝܐ ܠܗ ܐܠܒܠ. ܡܘ ܝܠܗ ܟܘܕܘ، ܐܢܐ ܗܪܝܐ ܛܚ ܐܚܢܢ ܒܕܐܢܝ ܡܢܕܝܢ̈ܐ. ܐܕܝܐ ܠܐ، ܐܕܝܐ ܐܝܟܐ ܟܐ ܡܨܬ ܥܠܕܬ. ܐܚܟܝ ܒܛܠܒܢ ܒܝܕܥܐ ܒܬܢܢ ܚܕ ܡܢܕܝ، ܓܘܫܡܐ ܕܝܢܐ ܦܘܠܚܢܐ ܐܕܝܐ، ܐܢܐ ܒܚܫܒܢ ܐܡܪܢ ܩܬܘܟ، ܒܨܘܦܐ ܟܐ ܗܘܝ ܒܢܐ، ܐܢܝ ܓܘܫܡܢ ܚܝܕܝ ܡܘܝܕܐ ܠܗ. ܣܒܒ ܐܢ ܠܐ ܚܝܕܝ، ܐܚܪܢܐ ܐܢܫ̈ܐ ܒܝܕܥܝܐ ܦܪܫܐ ܝܢܐ، ܒܝܕܥܝܐ ܐܡܪܐ ܐܗܐ ܓܘܫܡܐ ܠܐ ܝܠܗ ܨܦܝܝ، ܐܘܐ ܨܦܝܝ ܝܠܗ. ܓܪܓ ܗܫܝܪ ܗܘܝ. ܕܘܙܘܬܐ. ܣܒܒ ܥܕܢܐ ܠܝܬܢ، ܦܪܣܬ ܠܝܬܢ، ܠܐ ܡܨܚ ܐܚܪܢܐ ܚܕ 20 ܫܢ̈ܐ ܐܚܪܢܐ ܣܦܪܚ، 50 ܫܢ̈ܐ ܐܚܪܢܐ ܣܦܪܚ، ܠܐ ܡܕܥ ܐܢܝ ܡܢܕܝܢ̈ܐ ܠܐ. ܝܘܡ ܩܐ ܝܘܡ ܐܠܗܐ ܕܠܐ ܥܒܕ ܠܐ ܒܨܪܚ. ܐܝܬܠܝ ܗܝܒܝ ܝܠ̈ܐ ܒܢܬ̈ܐ ܕܝܢ ܫܩܠܝ ܠܗ ܫܘܠܢܐ ܕܥܬܝܕ ܩܐ ܐܘܡܬܢ. ܒܚܝܪ ܕܐܠܗܐ. ܐܚܟܝ ܗܝܒܝ ܝܢ ܐܝܠܗ. ܒܚܝܠܐ ܕܡܪܝܐ ܣܒܪܢ ܝܠܗ ܛܒܐ ܒܟܠ ܡܢܕܝ ܕܒܐܬܝܐ ܝܠܗ. ܐܡܢܢ ܚܒܝܒܐ ܝܘܢ ܐܓܣܝ، ܪܒܐ ܐܝܬܠܢ ܐܝܩܪܐ ܕܩܡ ܝܗܒܬ ܠܢ ܐܗܐ ܦܪܣܬ. ܒܣܝܡܐ ܪܒܐ. ܐܦܢ ܒܝܕܥܝܐ ܝܘܢ ܕܚܘܪܙܘܟ ܝܗܘܐ ܚܠܝܨܐ ܘܫܘܠܢܘܟ ܪܒܐ ܝܗܘܐ، ܐܚܢܢ ܚܕܝ ܠܢ ܒܐܢܝ ܕܩܝܩ̈ܐ ܕܗܘܐ ܠܘܟ ܥܡܢ. ܗܘܝܬ ܪܒܐ ܒܣܝܡܐ. ܛܠܒܚ ܩܐ ܡܝܩܪܘܬܘܟ ܡܢܬܝܬܐ ܘܒܘܪܝܐ ܐܡܝܢܐ ܘܨܚܝܘܬܐ ܘܚܘܠܡܢܐ ܛܒܐ ܘܚܝܪܐ. ܒܣܝܡܐ ܪܒܐ، ܒܣܝܡܐ. ܚܕ ܥܕܢܐ ܐܚܢܢ ܟܐ ܬܢܚ ܗܘܐ ܚܕ ܡܢܕܝ ܙܥܘܪܐ ܕܡܬܚܪ. ܟܐ ܬܢܚ ܗܘܐ ܥܕܬܐ ܠܐ ܓܪܓ ܚܒܛܐ ܓܘ ܐܘܡܬܐ. ܐܗܐ ܡܢܕܝ ܝܠܗ ܗܘ ܡܢܕܝ ܒܘܫ ܚܠܛܐ. ܣܒܒ ܗܘ ܥܕܬܐ، ܐܢ ܐܦܣܩܘܦܐ، ܗܘ ܦܛܪܝܪܟܐ ܝܠܗ ܗܪ ܐܬܘܪܝܐ. ܗܘ ܡܢܫܝ ܓܘܠܗ، ܐܝܢܐ ܓܢܗ ܐܝܬܘܬܗ ܝܠܗ ܐܬܘܪܝܐ. ܠܝܬ ܠܗ ܗܩܘܝܬܐ ܗܡܙܡ ܒܣ ܕܐܬܘܪܝܐ. ܩܡܘ ܠܝܬ ܠܗ؟ ܠܐ، ܗܩܘܦܝܗ ܟܠ ܡܢ ܐܬܘܪܝܐ ܝܠܗ. ܓܪܓ ܗܡܙܡ. ܐܢܝ ܡܢܕܝܢ̈ܐ ܚܕܟܡܐ ܚܠܛܐ ܗܘܝܐ ܝܢܐ. ܗܘ ܠܐ ܝܠܗ ܒܥܝܐ ܩܕ ܬܢܐ ܐܢܐ ܒܫܩܠܢ ܪܫܢܘܬܐ. ܠܐ، ܠܐ. ܗܘ ܪܫܢܘܬܐ ܫܩܝܠܐ ܝܠܗ ܕܝܢܐ ܐܝܬ ܠܗ. ܐܝܢܐ ܐܢ ܒܥܝ ܚܕ ܡܢܕܝ ܝܗܒܠ ܚܕ خيال، ܓܪܓ ܩܒܠܢ ܕܘܙ ܝܠܗ. ܠܐ ܗܘܝܐ ܚܕ ܥܕܢܐ ܐܣܠܢ ܥܕܬܐ ܕܝܢ ܠܐ ܝܗܘܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܐ ܕܡܕܢܚܐ. ܠܐ، ܠܐ ܗܘܝܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܠܗ. ܐܬܐ ܠܗ ܕܘܪܫܐ ܓܘܗ. ܠܐ، ܐܗܐ ܐܚܪܢܐ ܕܘܪܫܐ ܠܝܬ ܠܗ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܥܕܬܐ ܕܠܡܕܐ ܡܕܢܚܐ ܕܥܕܬܐ ܥܬܝܩܬܐ، ܥܕܬܐ ܕܐܬܘܪ̈ܝܐ. ܫܡܐ ܕܐܬܘܪ ܡܘܙܕܥ ܠܗ ܩܐ ܪܘܒܐ ܐܢܫ̈ܐ. ܠܡܕܐ ܩܡܘ؟ ܫܘܪܐ ܠܗܘܢ ܒܙܕܥܐ. ܚܙܕܘܬܐ ܠܝܬ ܠܗ، ܐܢܝ ܕܒܗܡܙܡܝ، ܐܢܬ ܒܗܡܙܡܬ. ܗܠܘܢ ܐܝܕܐ ܒܐܝܕܐ ܡܛܝܡܘܢ ܠܚܕ ܡܢܕܝ، ܓܘܫܡܐ ܓܪܓ ܦܠܚܝ ܓܘܫܡܐ ܐܘܡܬܢܝܐ. ܠܐ ܝܠܗ ܡܥܢܝܐ ܓܘܫܡܐ ܐܘܡܬܢܝܐ ܓܪܓ ܠܐ ܦܠܚ، ܥܕܬܐ ܦܠܚܐ، ܠܐ. ܗܠܘܢ ܐܝܕܐ ܒܐܝܕܐ ܚܙܝܡܘܢ، ܐܝ ܒܕܐ ܒܠܟܐ ܕܐܝܬ ܠܗ ܚܝܠܐ ܪܒܐ ܚܝܠܢܐ. ܗܡܙܡܘܢ، ܬܝܡܘܢ، ܗܠܘܢ ܫܩܘܠܘܢ، ܐܘ ܕܓܘ ܦܪܠܡܢ ܝܠܗ ܒܬ ܦܠܚ ܩܐ ܡܠܬܢ، ܒܫܩܠ ܚܕ ܚܝܠ ܨܦܝܝ، ܠܝܬ ܒܫܩܠܐ ܚܝܠ ܨܦܝܝ، ܡܕܥܝ، ܠܐ ܚܘܫ ܒܪܘ ܗܡܙܡ. ܡܕܥܝ ܩܬܘܬܝܗܝ ܐܝܟ ܗܕܟܐ ܒܬ ܗܘܝܐ، ܗܕܟܐ ܠܐ، ܗܕܟܐ ܠܐ، ܐܘܟܝ، ܚܕ ܩܐ ܕܗܘ ܐܚܪܢܐ ܡܩܒܠܘܢ. ܚܪܬܐ ܒܚܝܠܐ ܕܐܠܗܐ ܡܪܢ، ܒܚܝܠܐ ܕܐܠܗܐ ܕܥܬܝܕܬܢ ܨܦܝܝ ܝܠܗ، ܗܝܒܝ ܚܙܝ ܐܢܐ ܓܢܝ ܐܕܝܐ ܕܘܢ ܐܬܝܐ ܠܐܟܐ، ܫܩܝܠܢ ܚܕ apartment. ܩܕ ܠܐ ܚܕ ܥܕܢܐ ܬܢܝ ܗܘ ܐܕܝܐ ܓܘ ܐܡܪܝܟܐ ܒܚܝܐ ܐܬܢ، ܠܐ ܡܨܬ ܗܡܙܡܬ ܩܡܘ، ܟܡ ܣܢܐ ܐܢܐ ܓܘ ܐܡܪܝܟܐ ܕܟܡ ܣܢܐ ܗܡܙܡܢ. ܕܘܙ ܐܢܐ ܒܥܕܢܐ ܥܕܢܬܐ ܕܚܘܟܡܐ ܐܝܬ ܗܘܐ ܓܘ ܐܡܪܝܟܐ ܝܘܢ ܗܘܐ، ܐܝܢܐ ܗܘ ܚܝܠܐ ܒܘܫ ܚܝܠܢܐ ܡܘܦܠܚܘܢ ܙܡܝܪܐ. ܩܕ ܚܘܟܡܐ ܦܪܦܘܠܐ ܗܘܐ ܢܘܢܘ ܝܗܘܐ ܐܡܝܪܢ ܠܝܬܢ. ܡܪܢ ܩܬܘ ܚܕܟܡܐ ܡܢܕܝܢ̈ܐ ܐܝܬܢ ܒܠܟܐ ܕܠܐ ܗܘܝܐ ܩܡ ܓܘ ܦܪܣ ܚܙܘܐ ܗܡܙܘܡܐ. ܐܝܢܐ ܐܕܝܐ ܠܐ ܝܠܗ ܗܘ ܙܒܢܐ، ܐܕܝܐ ܠܐ ܝܠܗ ܗܘ ܕܪܐ. ܕܪܐ ܕܐܕܝܐ ܝܠܗ ܝܗܒܠܬܐ، ܫܩܠܬܐ، ܦܪܡܝܬܐ، ܬܚܡܢܬܐ. ܘܒܚܐܪܘܬܐ. ܘܒܗܕܐ، ܡܩܐ. ܚܐܪܬ ܐܢܬ ܗܡܙܡܬ ܚܝܪܘܟ ܝܗܒܬ ܠܗ. ܐܢܐ ܚܐܪܢ ܚܝܪܝ ܒܝܗܒܢ. ܐܕܝܐ ܐܢܬ ܡܕܒܪܢܐ ܕܚܕ ܓܘܫܡܐ، ܐܝܩܪܐ ܐܝܬ ܠܝ ܩܬܘ، ܐܢ ܒܚܠܛܬ ܒܚܠܛܬ. ܣܒܒ ܦܠܚܬ ܒܚܠܛܬ، ܡܘ ܐܝܬܢ ܩܕ ܐܢܐ ܩܕ ܝܘܬܪܢ ܒܚܠܛܬ. ܒܝܬ ܬܚܡܢ ܐܢ ܕܘܙ ܐܢܫܐ ܪܩܐ ܡܢܗ. ܐܢ ܚܕ ܐܢܫܐ ܕܘܙ ܝܠܗ، ܐܢܬ ܗܐ ܕܘܙ ܝܠܗ، ܕܘܙ ܝܠܗ. ܚܕ ܝܘܡܐ ܐܢܐ ܚܕ ܡܢܕܝ ܙܥܘܪܐ ܐܝܬܢ ܐܗܐ ܕܬܢܢ، ܚܕ ܚܒܪܐ ܩܕܝܡܐ ܐܡܪܝ، ܐܝܘܢ ܒܥܝܢ ܚܕ ܡܢܕܝ ܬܢܢܘܟ. ܗܠܒܬ ܐܢܐ ܫܡܝ ܠܐ ܝܠܗ ܐܝܘܢ، ܐܚܟܝ ܡܘܬܝ ܠܗܘܢ ܐܝܘܢ، ܐܝܘܢ، ܐܡܝܪܗ ܚܕ ܡܢܕܝ ܒܥܝܢ ܬܢܢܘܟ. ܐܡܝܪܝ ܦܚܕ، ܐܡܝܪܗ ܒܙܕܥܢ ܥܓܙ، ܐܡܝܪܗ ܠܐ ܠܐ ܥܓܙܢ، ܐܡܝܪܗ ܚܕ ܚܠܛܐ ܐܝܬܠܘܟ. ܐܡܝܪܝ ܪܘܒܐ ܒܚܕܢ، ܒܣ ܐܢܬ ܒܥܝܐ ܝܘܬ ܩܕ ܡܪܘܬ ܒܘܬ ܕܐܗܐ ܚܠܛܐ. ܐܡܝܪܝ ܡܘ ܝܠܗ ܚܠܛܝ؟ ܐܡܝܪܗ ܒܕܐܗܐ ܡܘ ܐܢܬ ܥܕܢܬܐ ܕܫܡܘܟ ܝܗܒܘܢܐ ܥܒܪܬ ܓܘܝܗܝ ܗܪ ܚܕ ܪܫܐ ܒܣܝܩܬ ܒܙܡܪܬ. ܠܝܬ ܒܕܪܐ ܫܠܡܐ، ܠܝܬ ܒܕܪܐ ܡܢܕܝ، ܒܬܪ ܦܪܩܬ ܒܕܪܐ ܫܠܡܐ. ܐܡܝܪܝ ܒܠܐ، ܒܣ ܐܝܐ ܒܚܕܝܐ ܝܠܗ ܬܫܒܘܚܬܐ ܕܫܡܘܟ ܠܐ ܝܘܢ ܚܠܝܛܐ. ܐܡܝܪܝ ܥܕܢܬܐ ܕܙܡܪܬܐ ܐܘܡܬܢܝܬܐ ܡܚܝܢܐ، ܐܢܐ ܒܥܝܢ ܥܒܪܢ ܙܡܪܬܐ ܐܘܡܬܢܝܬܐ ܠܐ ܩܛܢܐ. ܩܕ ܐܢܐ ܒܥܝܢ ܫܠܡܐ ܕܪܢ. ܙܡܪܬܐ ܐܘܡܬܢܝܬܐ ܐܝܬ ܠܗ ܪܘܒܐ ܐܝܩܪ ܓܢܗ. ܓܪܓ ܝܕܥܬ ܥܕܢ ܙܡܪܬܐ ܐܘܡܬܢܝܬܐ ܡܚܝܐ ܝܠܗ ܓܪܓ ܗܘܬ ܫܬܝܩܐ ܟܠܝܐ. ܙܐ ܡܘ ܝܠܗ ܒܬܪ ܦܪܩܐ ܠܗ ܐܢܐ ܗܡܙܘܡܢ. ܐܡܪܢ ܫܠܡܐ ܠܘܟܘܢ، ܒܫܝܢܐ ܐܬܐ ܠܘܟܘܢ. ܐܡܪ ܡܚܠܛܐ ܒܣ ܐܢܐ ܠܐ ܡܥܒܕܝܐ. ܐܝܢܐ ܠܐ ܟܪܒ ܠܝ ܡܢ ܕܗܘ. ܚܕ ܡܢܕܝ ܬܘܢܝ ܠܗ. ܗܘ ܢܝܫܐ ܝܗܘܐ ܛܒܐ، ܢܝܫܐ ܛܒܐ ܗܘܐ. ܐܝܢܐ ܠܐ ܐܚܪܢܐ، ܐܢܬ ܩܕܝ ܐܡܪܘܟ ܗܕܟܐ، ܗܝ ܬܢܢ ܐܢܬ ܡܐ ܝܘܬ، ܬܢܢܘܟ. ܐܢ ܕܘܙ ܝܘܢ. ܐܗܐ ܠܐ ܩܕ ܠܐ ܡܪܢ، ܠܐ ܓܪܓ ܟܪܒܚ ܡܘܝܕܠܐ، ܠܐ ܓܪܓ ܐܠܒܠ ܚܕ ܡܢܕܝ ܙܥܘܪܐ ܗܘܝܐ ܝܠܗ، ܫܪܚ ܗܡܙܘܡܐ، ܗܡܙܘܡܐ ܡܢ ܓܪܘܘܣܐ ܕܫܡܢܝܬܐ. ܠܐ، ܗܡܙܡܢ ܕܗܘ ܦܪܨܘܦܐ، ܬܐ ܗܕܟܐ ܐܡܪܘܟ ܐܢܬ ܬܢܐ، ܐܘ ܒܣ ܦܚܠܬܐ ܚܠܝܛܢ ܓܗܐ ܬܪܝ ܒܙܪܙܢ ܗܡܙܡ. ܝܥܢܝ ܪܘܒܐ ܚܕܝ ܠܝ ܡܝܩܪܐ. ܚܕܘܬܐ ܩܐܠܢ ܝܠܗ. ܫܠܝܡܘܢ، ܥܙܝܙܐ ܥܒܕ، ܐܝܬܠܝ ܗܝܒܝ ܐܗܐ ܣܦܪܚܝܬܐ ܐܢ ܐܬܐ ܠܝ ܒܬ ܗܘܝܐ ܒܘܫ ܥܕܢܐ ܝܪܝܟܬܐ ܩܕ ܝܬܒܚ ܗܡܙܡܚ. ܒܚܝܠܐ ܕܐܠܗܐ ܡܢܬܝܬܘܢ ܓܘ ܚܩܠܘܟ، ܚܩܠܐ ܕܦܪܣ ܚܙܘܐ. ܘܛܥܢܢ ܡܢܬܐ ܡܢ ܕܐܢܝ ܟܠ ܚܒܪ̈ܘܬܝ. ܐܢ ܐܢܐ ܐܢܝ ܙܡܪ̈ܝܬܐ ܐܘܡܬܢܝ̈ܐ ܠܐ ܡܙܡܪܐ، ܐܕܝܘܡ ܐܘ ܡܝܩܪܐ ܒܚܙܝܐ ܝܬܘܢ. ܒܫܪ. ܒܫܪ ܝܠܗ ܐܝܟ ܚܕ ܐܚܘܢܐ ܙܥܘܪܐ. ܐܝܢܐ ܫܘܠܢܐ ܕܝܝ ܩܕ ܟܐ ܡܪܝܙܢ ܓܘ ܝܘܪܘܦ ܠܕܐܝܐ ܒܠܕܘܝܒܐ، ܐܚܟܝ ܒܘܬ ܚܛܪ ܕܐܢ ܙܡܪ̈ܝܬܐ ܝܢܐ ܕܙܡܝܪܐ ܝܢ. ܠܐ ܩܕ مثلا ܐܢܐ ܙܡܪܐ ܝܘܢ، ܢܘ. ܟܠ ܙܡܪ̈ܐ ܚܒܪ̈ܘܬܘܗ ܝܢܐ. ܐܝܢܐ ܡܘ، ܗܝ ܪܓܫܬܐ ܐܝܬܠܗ ܡܢ ܡܝ ܚܘܪ، ܡܢ ܡܝ ܦܘܠܚܢܐ. ܐܝܐ ܝܠܗ ܩܕ ܥܙܝܙܐ ܒܫܪ، ܡܝܩܪܐ ܒܫܪ. ܫܠܡܢ ܘܐܝܩܪܢ ܝܠܗ، ܝܠܗ manager ܕܫܘܠܢܝ ܥܙܝܙ ܝܗܘܐ. ܗܝܡܢܘܬܐ ܐܝܬܠܝ ܒܝܗ ܪܒܐ، ܕܐܟܝ ܕܐܝܬ ܗܘܐ ܠܝ، ܐܝܬܠܝ ܗܝܡܢܘܬܐ ܒܕܗܘ ܡܕܒܪܢܐ ܕܙܘܥܐ ܕܝܗܘܐ ܓܘ ܕܝܬܪܘܝܬ، ܩܕ ܟܠܗ ܗܡܙܡܢ̈ܐ، ܟܠܗ ܬܪܓܡܬܗ ܕܘܙ ܝܗܘܐ ܩܬܝ. ܡܪܝܐ ܒܪܟ ܠܗ ܘܡܢܬܐ ܡܢܗ ܡܝܩܪܐ ܒܫܪ. ܥܙܝܙܐ ܥܒܝܕ. ܗܘܝܬ ܒܣܝܡܐ ܪܒܐ ܐܡܢܢ ܚܒܝܒܐ، ܐܡܢܢ ܡܫܡܗܐ ܝܘܢ ܐܓܣܝ، ܫܠܡܐ ܘܐܝܩܪܐ ܘܚܘܒܐ ܓܘܪܐ ܡܢܢ ܩܐ ܡܝܩܪܘܬܘܟ ܦܪܨܘܦܐܝܬ ܘܩܐ ܐܡܢܐ ܕܡܘܩܪܒܬ ܝܗܘܐ ܚܕ ܕܘܪܐ ܬܫܥܝܬܢܝܐ ܒܐܗܐ ܡܫܩܠܐ ܡܢ ܡܫܩܠܐ ܕܚܝܘܬܐ ܕܒܢܝ̈ ܥܡܢ ܘܐܘܡܬܢ. ܐܝܩܪܐ ܪܒܐ ܓܘܪܐ ܝܗܘܐ. ܒܣܝܡܐ، ܒܣܝܡܐ ܪܒܐ. ܚܙܝܢ̈ܐ ܚܒܝܒ̈ܐ، ܐܦ ܐܚܢܢ ܒܣܒܪܐ ܝܘܚ ܕܡܘܣܘܐ ܠܢ ܚܝܠܘܟܘܢ ܒܐܗܐ ܬܦܩܬܐ ܡܢ ܐܡܢܢ ܡܘܚܒܐ ܝܘܢ ܐܓܣܝ. ܗܠ ܬܦܩܚ ܡܢܕܪܫ ܬܦܩܝܬ̈ܐ ܐܚܪ̈ܢܐ، ܩܒܠܘܢ ܟܠ ܚܘܒܢ ܘܐܝܩܪܢ.